ନମସ୍କାର। ତ ଆଜି ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକରି ଆସିଯାଇଛେଁ। ତ ଇ ଭିଡିଓରେ CSC ଥ୍ରୋରୁ କେନ୍ତା କରି ପାନ୍ କାର୍ଡ ସଂଶୋଧନ କର୍ମା, ସେଟା ଆଜି ଆପଣମାନକେ କହେମି। ଯେନ୍ ମାନେ ବି ମୋର୍ ଟେକ୍ RS YouTube ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରବାର୍, ସେମାନେ ସବସ୍କ୍ରାଇବ କରୁନ୍ ଆର୍ ତାର୍ ପାଖରେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ଯେତେବେଲେ ଭିଡିଓ ଅପଲୋଡ କରମି, ସାଙ୍ଗେ ସାଙ୍ଗେ ଆପଣକେ ନୋଟିଫିକେସନ୍ ଆସିଯିବା। ତ ଚାଲ ଏଛେନ୍ ଭିଡିଓଟା ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମେ ଗୁଗଲ କ୍ରୋମକେ ଓପନ କର୍ମା। ଓପନ କଲା ପରେ ମୁଇଁ ଗୁଟେ ଲିଙ୍କଟେ ଦେମି, ଇ ଲିଙ୍କକେ ମୁଇଁ ଡେସ୍କ୍ରିପସନରେ ଦେଇଦେମି, ସେନୁ ଆପଣମାନେ ଡାଇରେକ୍ଟଲି ଆମର୍ NSDL ର ନ୍ୟୁ ସାଇଟ୍‌ରେ ଲଗ୍ଇନ୍ ହେଇପାରବେ। ତ ଦେଖୁନ୍, NSDL ର ଯେନ୍ ଓଲ୍ଡ ୱେବସାଇଟ୍ ଅଛେ, ସେଟା ଏଛେନ୍ କାମ୍ ନାଇଁ କରବାର୍ ନ। ଏଛେନ୍ ନୂଆ ୱେବସାଇଟ୍‌ଟେ ଆସ୍ଲାନ, ସେନେ ଏଛେନ୍ କାମ୍ କରୁଛେ। ତ ଯେନ୍ ମାନେ ବି ଓଲ୍ଡ ଥି କାମ୍ କରୁଥିଲେ, ଏଛେନ୍ ନୂଆରେ କାମ୍ କରୁନ୍, ଭଲ୍ ଅଛେ। ଇଟା ଲାଷ୍ଟ, ପହେଲା ଯେନ୍ ପେମେଣ୍ଟ କଟୁଥିଲା, ସେଟା ଏଛେନ୍ ଲାଷ୍ଟରେ ସବୁ ହେଇ ସାରିଲା ପରେ ଯେ ପେମେଣ୍ଟ କଟୁଛେ ୱାଲେଟ୍‌ରୁ। ତ ଇ ଲିଙ୍କରେ ଆମେ କ୍ଲିକ୍ କର୍ମା। ଲିଙ୍କରେ କ୍ଲିକ୍ କଲା ପରେ ଦେଖୁନ୍, ତାର୍ ୱେବସାଇଟ୍‌ଟା ଆସିଗଲା। ହେଲା, ଲଗ୍ଇନ୍ ୱିଥ୍ ଡିଜିଟାଲ ସେବା କନେକ୍ଟରେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖୁନ୍, NSDL ର ନୂଆ ଯେନ୍ ୱେବସାଇଟ୍ ଅଛେ, ସେଟା ଆସିଗଲା। ପହଲାରେ ଅଛେ ଡ୍ୟାସବୋର୍ଡ, ତାପରେ ଅଛେ ନ୍ୟୁ ଆପ୍ଲିକେସନ୍, ତାପରେ ଅଛେ ପାନ୍ କରେକ୍ସନ୍ ଅଛେ। ହେଲା, ଆମେ ପାନ୍ କରେକ୍ସନ୍‌ରେ କ୍ଲିକ୍ କର୍ମା। ହେଲା, ପାନ୍ କାର୍ଡ ଆମେ ସଂଶୋଧନ କରବାର ଅଛେ, ସେଥିର୍ଲାଗି ଆମେ ପାନ୍ କରେକ୍ସନ୍‌ରେ କ୍ଲିକ୍ କର୍ମା। ଗୁଟେରେ ଅଛେ ସ୍କାନ୍ ବେସିକ୍, ଆଉ ଗୁଟେ ଅଛେ eKYC। ହେଲା, ଆମେ eKYC ରେ କରବାର ଅଛେ ବେଲେ ଆମେ ପେପରଲେସ୍‌ରେ ଯେନ୍ ଆମେ OTP ଆଉ ଫିଙ୍ଗରପ୍ରିଣ୍ଟରେ କରିପାରମା, ଆଉ ସ୍କାନ୍ ଥ୍ରୋରୁ କର୍ମା ବେଲେ ଆମକୁ ସବୁ ଫିଜିକାଲରେ ଆମକୁ ସ୍କାନ୍ କରି କରି ଅପଲୋଡ କରବାକେ ପଡ଼ବା। ତାପରେ ଦେଖୁନ୍, ଇନେ ପାନ୍ କାର୍ଡ ନମ୍ବରଟା ଦେମା। ପାନ୍ କାର୍ଡ ନମ୍ବର ଦେଇ ସାରିଲା ପରେ ଦେଖୁନ୍, ତାପରେ ଏନେ ଅଛେ ତାର୍ ତଲେ ସିଲେକ୍ଟ କ୍ୟାଟାଗୋରୀ। ସିଲେକ୍ଟ କ୍ୟାଟାଗୋରୀରେ ଇଣ୍ଡିଭିଜୁଆଲ ସିଲେକ୍ଟ କର୍ମା। ତାପରେ ଏନେ ଦେଖୁନ୍, ପାନ୍ କାର୍ଡ ଟାଇପ୍ ଆମେ ଇନେ ଫିଜିକାଲ ଆଣ୍ଡ ଇ-ପାନ୍ କାର୍ଡରେ ସିଲେକ୍ଟ କର୍ମା। ତାପରେ ଇନେ ତାର୍ ନାଁ ଦେଇଦେମା। ଆଧାର କାର୍ଡ ବେସ୍‌ରେ ଯେନ୍ ଆଧାର କାର୍ଡ ଯେନ୍ ନାଁ ଅଛେ, ସେ ନାଁ ଇନେ ଆମେ ଟାଇପ୍ କର୍ମା। ଦେଖୁନ୍, ଟାଇପ୍ କଲା ପରେ ଇନେ ଡେଟ୍ ଅଫ୍ ବର୍ଥ ଦେମା। ତାପରେ ଇନେ ତାର୍ ମୋବାଇଲ ନମ୍ବରଟା ଦେମା, ଯେନ୍ଟା କି ପାନ୍ କାର୍ଡରେ ଲିଙ୍କ ହେବା, ସେ ମୋବାଇଲ ନମ୍ବରଟା ଇନେ ଦେମା। ତାପରେ ଇନେ ତାର୍ ଇମେଲ୍ ଆଇଡିଟା ଫିଲ୍ କର୍ମା। ଦେଖୁନ୍, ପହଲା ଯେନ୍ ପୁରୁଣା ସାଇଟ୍ ଥିଲା, ସେନେ ଫାର୍ଷ୍ଟ ୱାଲେଟ୍‌ରୁ ପଇସା କଟିଯାଏ, ତାପରେ ପାନ୍ କାର୍ଡ ଆପ୍ଲାଏ କରା ହୁଏ। ଇଥିରେ ହେଲା ଫାର୍ଷ୍ଟ ଆମେ ଆପ୍ଲାଏ କର୍ମା, ତାପରେ ଲାଷ୍ଟକେ ଯେ ସବୁ ସଇଲା ପରେ ଆମେ ପଇସା ୱାଲେଟ୍‌ରୁ କାଟବାର ତାର୍ ଯେନ୍ ସିଷ୍ଟମଟା ଆସ୍ବା। ତାପରେ ଦେଖୁନ୍, ଇନେ ସବମିଟ୍‌ରେ କ୍ଲିକ୍ କର୍ମା। ସବମିଟ୍‌ରେ କ୍ଲିକ୍ କଲା ପରେ ଫେର୍ ଗୁଟେ କନଫର୍ମ ପେଜ୍ ଆସ୍ବା, ଫେର୍ ଇନେ ଆମେ କଣ୍ଟିନ୍ୟୁରେ କ୍ଲିକ୍ କର୍ମା। ତାପରେ ଇନେ I ଏଗ୍ରିରେ କ୍ଲିକ୍ କର୍ମା। ଆଉ ଇନେ ଦେଖୁନ୍, ଆମର୍ ଯେନ୍ CSC ରେ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ ଆଉ NSDL ରେ ରେଜିଷ୍ଟ୍ରେସନ କରିଛାଁ, ସେ ନମ୍ବରଟା ଇନେ ଦେମା। ଆଉ ଯାର୍ ରେଜିଷ୍ଟ୍ରେସନ ଇନେ ଫାର୍ଷ୍ଟ ଆପ୍ଲାଏ କରିଛନ୍, ଇନେ ଆଉ ଥରେ ରେଜିଷ୍ଟ୍ରେସନ ନାଉରେ କ୍ଲିକ୍ କରି କରି ସବୁ ରେଜିଷ୍ଟ୍ରେସନ କରବାକେ ପଡ଼ବା। ତ ସେ ଭିଡିଓଟା ମୋର୍ ନେ ତ ଏଛେନ୍ ନାଇଁନ, ଆପଣମାନେ ୟୁଟ୍ୟୁବରୁ ଦେଖିକରି ବି କରିପାରବେ। ତ ଏଛେନ୍ ଚାଲୁନ୍, ମୁଇଁ ଗୁଟେ ମୋର୍ ନମ୍ବର ଦେଇ ଦେଉଛେଁ, ଆଉ ତାପରେ ଆମେ ଇନେ ସବମିଟ୍‌ରେ କ୍ଲିକ୍ କରିଦେମା। ସବମିଟ୍‌ରେ କ୍ଲିକ୍ କଲା ପରେ କାଣା ହେବା, ମୋର୍ ଯେନ୍ ନମ୍ବର ଦିଆ ହେଇଛେ, ସେ ନମ୍ବରକେ ଗୁଟେ OTP ଟେ ଆସ୍ବା, ସେ OTP କେ ଆମେ ଇନେ ଫିଲ୍ କର୍ମା। ଫିଲ୍ କଲା ପରେ ଇନେ ଦେଖୁନ୍, ସବମିଟ୍‌ରେ କ୍ଲିକ୍ କର୍ମା। ସବମିଟ୍‌ରେ ଯେତେବେଲେ କ୍ଲିକ୍ କର୍ମା, ତାପରେ ଇନେ ଦେଖୁନ୍, NSDL ର ଯେନ୍ ସାଇଟ୍ ଅଛେ, eKYC PAN କାର୍ଡର ଯେନ୍ ସାଇଟ୍ ଅଛେ, ସେନ୍କେ ପଲେଇ ଆସ୍ବା। ପଲେଇ ଆସ୍ଲା ପରେ ଇନେ ସବୁ ଅଟୋମେଟିକ୍ ଆସିଯିବା। ତାପରେ ଇନେ ଆମେ ଆଧାର ନମ୍ବର ଦେମା। ଆଧାର ନମ୍ବର ଦେଇ ସାରିଲା ପରେ ଦେଖୁନ୍, ଇନେ ଆମେ ଟାଇଟେଲ୍ ଦେମା, ତାପରେ ଇନେ ତାର୍ ଲାଷ୍ଟ ନେମ୍ ଦେମା, ଫାର୍ଷ୍ଟ ନେମ୍ ଦେମା, ତାପରେ ଇନେ ମିଡିଲ୍ ନେମ୍ ଯଦି ଅଛେ ବେଲେ ମିଡିଲ୍ ନେମ୍ ବି ଦେମା, ହେଲା। ତାପରେ ଅଟୋମେଟିକ୍ ଇନେ ଡେଟ୍ ଅଫ୍ ବାର୍ଥ ଆସିଯିବା, ଇନେ ଜେଣ୍ଡର ଆମେ ସିଲେକ୍ଟ କରବାକେ ପଡ଼ବା, ହେଲା। ତାପରେ ଇ ଘରରେ ଆମେ ଟିକ୍ କରବାକେ ପଡ଼ବା, ଆଉ ତାପରେ ଆମେ ସବମିଟ୍‌ରେ କ୍ଲିକ୍ କର୍ମା। ଯେତେବେଲେ ସବମିଟ୍‌ରେ କ୍ଲିକ୍ କଲା ପରେ ଦେଖୁନ୍, ତାର୍ କନଫର୍ମ ପେଜ୍‌ଟେ ଆସ୍ବା, ଫେର୍ ଘାଏ ନେକ୍ସଟ୍‌ରେ କ୍ଲିକ୍ କର୍ମା। ନେକ୍ସଟ୍‌ରେ କ୍ଲିକ୍ କଲା ପରେ ଦେଖୁନ୍, ଇନେ ପ୍ୟାରେଣ୍ଟସ୍ ଡିଟେଲ୍, ହେଲା, ଯେ ଯଦି ଆପଣମାନେ ମାର୍ ନାଁ ବି ଇନେ ଆମେ ପ୍ରିଣ୍ଟ କରବାର୍ ଲାଗି ଚାହୁଁଛନ୍ କାର୍ଡରେ, ତାପରେ ଆମେ ଇନେ ୟେସ୍‌ରେ ସିଲେକ୍ଟ କରିପାରମା। ଆଉ ଯଦି ବାପାର୍ ନାଁ ପ୍ରିଣ୍ଟ କରବାର୍ ଲାଗି ଚାହୁଁଛନ୍ ବେଲେ ନୋରେ କ୍ଲିକ୍ କର୍ମା। ତ ଆମେ ନୋରେ କ୍ଲିକ୍ କର୍ମା ଆଉ ଇନେ ତାଙ୍କର୍ ବାପାର୍ ନାଁ ର ଲାଷ୍ଟ ନେମ୍‌ଟା ଫିଲ୍ କର୍ମା ଆଉ ଇନେ ଫାର୍ଷ୍ଟ ନେମ୍‌ଟା ଫିଲ୍ କର୍ମା। ହେଲା, ଆଉ ଯଦି ମିଡିଲ୍ ନେମ୍ ଅଛେ ବେଲେ ମିଡିଲ୍ ନେମ୍ ବି ଇନେ ଫିଲ୍ କର୍ମା। ତାପରେ ରି-ଏଣ୍ଟର ଫାଦର ନେମ୍ ବୋଲଛେ, ଇନେ ଆମେ ଫେର୍ ଥରେ ତାକର୍ ବାପାର୍ ନାଁର ଲାଷ୍ଟ ନେମ୍, ତାପରେ ଫାର୍ଷ୍ଟ ନେମ୍, ତାପରେ ମିଡିଲ୍ ନେମ୍ ଫିଲ୍ କର୍ମା। ଫିଲ୍ କଲା ପରେ ଫେର୍ ଦେଖୁନ୍, ଇନେ ମଦର ନେମ୍ ବି ଦେଇ ପାରମା, ହେଲା। ଆଉ ଇନେ ଦେଖୁନ୍, "Parents name to be print on the PAN card" ଲେଖିଛେ, ହେଲା। ଯଦି ଆପଣ ମା'ର୍ ନାଁ ଯଦି ପ୍ରିଣ୍ଟ କରବାର୍ ଲାଗି ଚାହୁଁଛନ୍ ବେଲେ ଇନେ ଆମେ ମଦର ନେମ୍‌ରେ ଟିକ୍ କରବାକେ ପଡ଼ବା। ଆଉ ଯଦି ବାପାର୍ ନାଁ ପ୍ରିଣ୍ଟ କରବାର୍ ଲାଗି ଚାହୁଁଛନ୍ ବେଲେ ଇନେ ଆମେ ଫାଦର ନେମ୍‌ରେ କ୍ଲିକ୍ କରବାକେ ପଡ଼ବା। ତ ଆମେ ଏଛେନ୍ ଫାଦର ନେମ୍‌ରେ କ୍ଲିକ୍ କର୍ମା। ତାପରେ ଆମେ ନେକ୍ସଟରେ କ୍ଲିକ୍ କର୍ମା। ନେକ୍ସଟରେ କ୍ଲିକ୍ କଲା ପରେ ଦେଖୁନ୍, ଇନେ ଫିଜିକାଲ ପାନ୍ କାର୍ଡ ରିକ୍ୱେଷ୍ଟରେ ଆମେ ୟେସ୍‌ରେ ଏଖା ଥିବା, ଇଟା ୟେସ୍‌ରେ ରହେବା। ତାପରେ ଆମେ ଟିକେ ସ୍କ୍ରଲ୍ କର୍ମା, ଇନେ କିଛି ବି ଆମେ ଫିଲ୍ କରବାକେ ନାଇଁ ପଡ଼େ ଆମକୁ। ତାପରେ ନେକ୍ସଟରେ କ୍ଲିକ୍ କର୍ମା। ନେକ୍ସଟରେ କ୍ଲିକ୍ କଲା ପରେ ଦେଖୁନ୍, ଇନେ ଆମେ ପ୍ଲେସ୍ ଦେଇଦେମା, ଗାଁ ନାଁ। ତାପରେ ଫେର୍ ଥରେ ସବମିଟ୍‌ରେ କ୍ଲିକ୍ କର୍ମା। ସବମିଟ୍‌ରେ କ୍ଲିକ୍ କଲା ପରେ ଗୁଟେ ଇଟା ଦେଖୁନ୍, ଆମର୍ ଆପ୍ଲିକେସନ୍‌ର କନଫର୍ମ ପେଜ୍ ଆସ୍ବା। ଆମେ ଫେର୍ ଥରେ ଗୁଟେ ଚେକ୍ କରିନେମା, ନା ଯଦି ଭୁଲ୍ ଭୁଲା ବି ଥାଇପାରେ, ଆଉ ଥରେ ଆମେ କନଫର୍ମ କରିନେମା ଠିକ୍ ଅଛି କି ନି ବୋଲି। ଯଦି ଦେଖୁନ୍ ବାଇ ଚାନ୍ସ ଭୁଲ୍ ଭୁଲା ଥିବା ବେଲେ ଦେଖୁନ୍ ତଲେ ଗୁଟେ ଏଡିଟ୍ ବଟନ୍ ଅଛି ଆଉ କଣ୍ଟିନ୍ୟୁ ବଟନ୍ ଅଛି। ଦେଖୁନ୍, ସାଇଡ୍‌ରେ କଣ୍ଟିନ୍ୟୁ ବଟନ୍ ଅଛି, ଇନେ କଣ୍ଟିନ୍ୟୁରେ କ୍ଲିକ୍ କର୍ମା। ବାଇ ଚାନ୍ସ ଯଦି ଭୁଲ୍ ଭୁଲା ଥିଲା ବେଲେ ଏଡିଟ୍ ବଟନ୍‌ରେ କ୍ଲିକ୍ କରି କରି ଏଡିଟ୍ କରି ପାରମା। ତ ଦେଖୁନ୍, ଇନେ ଆମେ OTP ଥ୍ରୁରେ କର୍ମା। ଆମେ OTPରେ କ୍ଲିକ୍ କର୍ମା। OTPରେ କ୍ଲିକ୍ କଲା ପରେ ଆଧାରରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେ ମୋବାଇଲ ନମ୍ବରକେ ଗୁଟେ OTP ଯିବା। OTP ଗଲା ପରେ ଇନେ ସେ OTPକେ ଆମେ ଫିଲ୍ କର୍ମା। ଫିଲ୍ କଲା ପରେ ସବମିଟ୍‌ରେ କ୍ଲିକ୍ କର୍ମା। ସବମିଟ୍‌ରେ କ୍ଲିକ୍ କଲା ପରେ ଦେଖୁନ୍, KYC authentication successful ଲେଖିଦେଲା। ତାପରେ ଇନେ ଦେଖୁନ୍, ଇ-ସାଇନ୍‌ରେ ବି ଆମେ OTP through ଇ-ସାଇନ୍ କର୍ମା। ଦେଖୁନ୍, ଇ-ସାଇନ୍‌ର ଅପସନ୍ ଆସିଗଲା, ଇନେ ଟିକ୍ କର୍ମା। ତାପରେ ଇନେ ଆମେ ଆଧାର ନମ୍ବର ଦେମା। ଆଧାର ନମ୍ବର ଦେଇ ସାରିଲା ପରେ ସେଣ୍ଡ OTPରେ କ୍ଲିକ୍ କର୍ମା। ସେଣ୍ଡ OTPରେ କ୍ଲିକ୍ କଲା ପରେ ଦେଖୁନ୍, ମୋବାଇଲ ନମ୍ବରକେ ଗୁଟେ OTP ଯିବା, ହେଲା। ସେ OTPକେ ଆମେ ଇନେ ଫିଲ୍ କର୍ମା। ଫିଲ୍ କରି ସାରିଲା ପରେ ଦେଖୁନ୍, ଭେରିଫାଏ OTPରେ କ୍ଲିକ୍ କର୍ମା। ଟିକେ ପ୍ରୋସେସିଂ ନେବା। ଦେଖୁନ୍, ଇ-ସାଇନ୍ ସକ୍ସେସଫୁଲ୍ ଲେଖିଦେଲା। ତାପରେ ଇନେ ଦେଖୁନ୍, ଯେନେ ମୁଇଁ କହିଥିନି, ସବୁ ସରିଲା ପରେ ଇନେ ଆମର୍ ପେ ବଟନ୍ ଆସିଗଲା। ପେ କଲା ପରେ ଦେଖୁନ୍, ଆମେ ଇନେ CSCର ଯେନ୍ ଆମର୍ ପାସୱାର୍ଡ ଅଛେ, ପାସୱାର୍ଡ ଦେମା। ଆମର୍ ୱାଲେଟ୍‌ରୁ 96 ଟଙ୍କା 81 ପଇସା କଟ୍‌ବା, ହେଲେ ପ୍ରିଣ୍ଟ ହେବା 107 ଟଙ୍କା, ହେଲା। ଦେଖୁନ୍, ତାପରେ ଭ୍ୟାଲିଡ୍‌ରେ କ୍ଲିକ୍ କର୍ମା। ଭ୍ୟାଲିଡ୍‌ରେ କ୍ଲିକ୍ କଲା ପରେ ଇନେ ଆମର୍ CSC ୱାଲେଟ୍‌ର ଯେନ୍ ପିନ୍ ଅଛେ, ସେଟାକେ ଆମେ ଇନେ ଦେମା। ଦେଲା ପରେ ଆମେ ଦେଖୁନ୍ ଇନେ ପେରେ କ୍ଲିକ୍ କର୍ମା। ଯେତେବେଲେ ଆମେ ପେରେ କ୍ଲିକ୍ କଲା ପରେ ଦେଖୁନ୍ ଇନେ ପେମେଣ୍ଟ ସକ୍ସେସଫୁଲ୍ ଆସିଗଲା। ଦେଖୁନ୍, ପେମେଣ୍ଟ ସକ୍ସେସଫୁଲ୍ ହେଲା ପରେ ଇନେ ଗୁଟେ ରିସିପ୍ଟ ଜେନେରେଟ୍ ହେବା। ଏଟାକେ ପ୍ରିଣ୍ଟ କରି କରି ଆମେ କଷ୍ଟମରକେ ବି ଦେଇ ପାରମା। ତ ମୁଇଁ ଏଟାକେ ପ୍ରିଣ୍ଟ କରି କରି କଷ୍ଟମରକେ ଦେଇଦେମି। ତ ମୋର୍ ଭିଡ଼ିଓ କେନ୍ତା ଲାଗଲା? ଭଲ୍ ଲାଗଲା ତ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆର୍ ସେୟାର କରୁନ୍। ଜୟ ମା ସମଲେଇ, ଜୟ ହିନ୍ଦ, ଜୟ ଭାରତ।